Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་ཞག་ཁ་ཅིག་སྔན་ལ། དེ་ནས་ངེད་ཅག་ན་སྤྱན་ལམ་སྙན་ལམ་མ་ངས་འཆི་བ་ཚེ་ཕྱི་མ་ཡང་སྲིད། འི་སྐོར་ལ་ཁེ་ནང་བརྙན་ཐུང་ཅིག་ཕུལ་པིན། ཀ་ན་ཁེ་ནང་ང་ཏང་མི་ཐོ་ར་ལ་ཤི་སེ་སྟིང་ན་ཁེ་ནང་ག་ཟུག་ག་ཁེ་ནང་ང་ཏང་ཧིན་དུ་ངུན་ནིས་ཨཏྨ་ཞུས། ཡ་མུ་སུལ་མཱན་ངུན་ནིས་རུ་ཞུ་ནང་སོལ་ཞུ་ནང་། ཡ་ཀྲིས་ཅན་ངུན་ནིས་ཁེ་ནང་རུ་ཞུ་ནང་སོལ་ཞུ་ནང་། རྒྱ་ནག་ཙོགས་ལ་ཁེ་ནང་ང་ཏང་ནང་པ་ངུན་ནིས་ཁེ་ནང་རྣམ་པར་ཤེས་པ་རྣམ་ཤེས་ཞུས། དེ་ཟུག་ཞིག་ང་ཏང་ཤི་སེ་ང་ཏང་ཁེ་ནང་འི་གཟུགས་པོ་ཁེ་ནང་འཇིག་རྟེན་ནི་ཀ་ཕངས་སེ་ནང་དེ་སྟིང་ན་ཁེ་ནང་ང་ཏང་ཅི་ཏོང་ཞིག་ཡང་ཚེག་བར་དོ་ཙོགས་ཤིག་ཡ་དེ་ན་ཡང་སྐྱེ་བ་བླང་ཅེས་ཙོགས་ཡོད་དང་མེད་ཞུ་མཁན་པོ། དེ་སྐོར་ལ་ཁེ་ནང་ངས་མང་ཉུང་ཅིག་ཞུས་པིན། དེ་ན་ཁེ་ནང་ཆོས་ལུགས་སོ་སོའི་ནང་ལྟ་བ་ག་ཟུག་རེ་འདུག་དེ་སྐོར་ལ་ཞུས་པིན། ཡང་ང་ཏང་ཁེ་ནང་ཧིན་དུ་ངུན་ནི་ཁེ་ནང་ཨཏྨ་ཟེར་མཁན་ནང་ང་ཏང་ཁེ་ནང་རྣམ་ཤེས་ཟེར་མཁན་ stream of consciousness ཟེར་མཁན་དེ་ཁེ་ནང་ཅི་ཁྱད་པར་ཡོད་དེ་ནོག་དེ་སྐོར་ལ་ཞུས་པིན། ཡང་དེ་ཀ་ན་ངས་འི་བོའང་ཞུས་པིན། དེ་ནི་ང་ཏང་ནང་པ་སངས་རྒྱས་པའི་ལྟ་བའི་ནང་ཁེ་ནང་ང་ཏང་སེམས་སི་ཁེ་ནང་རྒྱུད་ག་ཁེ་ནང་དུས་རྒྱུན་ཚེ་རབས་ན་ཚེ་རབས་ལ་ཁེ་ནང་རྒྱུག་གིན་འདུག་མཁན་ཅིག་ཡིན། ག་ལ་ཁེ་ནང་ཨིང་ལིཤ་སི་ན་ stream of consciousness ཞུས། དེ་བོ་ཁེ་ནང་ང་ཏང་ཐོ་ར་གྲོངས་སེ་སྟིང་ན་ང་ཏང་ཤ་ཁྲག་གི་ཕུང་པོ་ཤ་ཁྲག་ས་ཆུ་མེ་རླུང་ང་གྲུབ་མཁན་ནི་འི་གཟུགས་པོ་ཕངས་སེ་སྟིང་ནང་དེ་སེམས་སི་རྒྱུད་འཛིན་པོ་ཁེ་ནང་ང་ཏང་ཁེ་ནང་བིངས་སེ་ཡང་སྐྱེ་བ་བླང་ཅེས་སི་ནུས་པ་ཡོད་དེ་ནོག་དེ་བོ་ལ་ཁེ་ནང་ང་ཏང་དེ་གཞུང་ང་ཁེ་ནང་བར་དོའི་ང་ཏང་ཞལ་ལྟ་ས་ར་ནོག་དེ་སྟིང་ན་ཁེ་ནང་རང་ངི་ལས་སི་རྣམ་པ་སྨིན་པ་ག་ཟུག་ཞིག་ང་ཏང་ཕྱག་ལས་ཤིག་ང་ཏང་སྔན་མ་ཚེ་སྔོན་ལ་ཡང་འདི་ཚེ་ཀ་ཁེ་ནང་མཛད་ཡོད་ལ་བཟང་པོ་མཛད་ཡོད་འགྲོ་ངན་པོ་མཛད་ཡོད་འགྲོ། དེ་བག་ཆགས་པོ་དེ་ཨིམ་པྲིན་པོ་དེ་རི་ཀོཌ་པོ་དེ་ཌེ་ཊ་ཁུ་རེ་ཁེ་ནང་དེ་ནས་ང་ཏི་སེམས་སི་རྒྱུད་པོ་ཁེ་ནང་ཤི་སེ་སྟིང་ན་ཡང་ང་ཏང་སྐྱེ་ཅེས་དེ་བོ་ཁེ་ནང་གསུངས་སེ་ཡོད་དེ་ནོག་ང་ཏང་ནང་པ་སངས་རྒྱས་པའི་ལྟ་བའི་ནང་ཆོས་ཀུན་ནི་ན་སྐྱོད་པ་སང་ན། དེ་ནས་ངས་འི་བོ་ཞུས་པིན་ངེད་ཅག་ན། དེ་ནས་ང་གཏིང་མོ་སྒང་ན་ཡིན་ནོག་ངེ་ན་ལེ་འཕགས་པ་སྤྱན་རས་གཟིགས་དབང་ཕྱུག་བཞུགས་ས་ནོག་འཕགས་པ་སྤྱན་རས་གཟིགས་དབང་ཕྱུག་གི་ཁེ་ནང་བྱིན་རླབས་ལ། དེ་ནས་གཏིང་མོ་སྒང་ངི་ཡུལ་ལ་ཁེ་ནང་མང་ཆེ་མི་ས་གྲོངས་མཁན་ཀུན་གཏིང་མོ་སྒང་ཁོ་རང་མང་ཆེ་རིག་སྐྱེ་མཁན་ནི། མ་ན་རྩིས་སེ་གྲངས་མེད་མ་ན། ང་མང་པོ་ང་ཏང་ཚོར་ཤེས་འདུག་ངེ་ན་ལེ་མཐོང་ཤེས་འདུག་མི་ཀུན་ནི་ཤད་འདུག་ཚོར་འདུག་སྐྱོད་པ་འི་སྐོར་ལ་ངས་དེ་ནས་དེ་བོ་ག་ཟུག་ཞིག་ཡིན་ནོག་ཅི་ཡིན་ནོག་སུ་ལྟམས་སོག་སུ་སྐྱེས་སོག་དེ་སྐོར་ལ་ཞུ་ཡིན་ཞུས་སེ་དེ་ཡག་ཞུས་པིན། ད་དེ་སང་སྔན་ལ་ཁེ་ནང་ང་ཏང་འི་བོ་མཁྱེན་དགོས་ཤེས་སོ་མ་ཁག་ཅན་ཡིན་འདུག་ང་ཏང་ནང་པའི་ཕི་ཡ། དེ་ནས་ཡང་ཆོས་ལུགས་མ་མང་པོའི་མང་ཚ་དེ་ཁེ་ནང་དེ་རུ་དེའོ་མོལ་ལ་མཛད་ད་ནོག་ད་ང་ཏང་མི་ཚེ་ནང་ཁེ་ནང་ལས་བཟང་པོ་བཅོས་ད་ལས་ངན་པ་བཅོས་ད་བཟང་པོ་བཅོ་རུག་ག་ངན་པ་བཅོ་རུག་དེའོ་ལ་ཁེ་ནང་དུས་རྒྱུན་ནི་ཁེ་ནང་ལྟག་ན་ལྟ་མཁན་ཅིག་དེའོ་ལ་ཁེ་ནང་ནང་རྟགས་བོར་མཁན་ཅིག་ལྟག་ན་ལྟ་མཁན་ཅིག་ལྟ་མ་ཚད་དག་ས་ང་ཏང་ཧིན་དུ་ཀུན་ནི་ཁེ་ནང་མི་རེ་རེ་ནང་རེ་རེ་ཁེ་ནང་སྔ་ཐོག་ན་ཕི་ཐོག་ཕི་ཐོག་ན་སྔ་ཐོག་ཡང་མི་ཚེ་གང་པོའི་ནང་ཁེ་ནང་ཅི་ལས་ཤོ་རུག་དེ་ལས་ཤོ་མཁན་པོ་ཁེ་ནང་བྲིས་སེ་མ་ན་ནོཊ་བཅོས་སེ་མ་ན་ཁོ་རང་བོར་མཁན་ཅིག་ཡོད་མོལ་འདུག་ག་ལེ། ག་ལ་ཁེ་ནང་ཧིན་དུའི་ནང་ཁེ་ནང་ཅི་ཏར་གུཔ་ཟེར་འདུག་ངེ་ན་ལེ། ཁོ་ཅི་ཏར་གུཔ་པོ་ཁེ་ནང་ང་ཏང་འདི་འཇིག་རྟེན་ནི་ཀ་ཡོད་མཁན་ནི་མི་ཚང་མས་ཁེ་ནང་ལས་ག་ཟུག་ཞིག་བཅོ་རུག་བཟང་པོ་བཅོ་རུག་ངན་པ་བཅོ་རུག་ཅི་བཅོ་རུག་དེའོ་ཁེ་ནང་མི་རེ་རེ་ནང་རེ་རེ་རི་ཀོཌ་བོར་མཁན་དེའོ་ཅི་ཏར་གུཔ་ཡིན་ནོག་ཟེར་འདུག་ག་ལེ། མ་ན་ཁོ་རང་དེ་འདི་ཌའི་རི་ཙོགས་ཤིག་ཀོ་པི་ཙོགས་ཤིག་ཁྱེར་མེད་ཁུ་རེ་བ་ཟབ་ཏ་ཁེ་ནང་ཧིང་འུ་ཁུ་རེ་ཀ་ལམ་ཁུ་རེ་ཁོ་ཡོང་འདུག་ག་ལེ་ཅི་ཏར་གུཔ། ཡ་དེ་ན་ཙོགས་ལ་ཁེ་ནང་ང་ཏང་མ་ཤི་ཀ་པ་ཡིན་འགྲོ། ང་ཏང་ཁ་ཆེ་ཆོས་ལུགས་ཟེར་ན་ཡིན་འགྲོ། ང་ཏང་ཇུ་ཌེ་ཛམ་མི་ཆོས་ལུགས་ཟེར་ན་ཡིན་འགྲོ། དེ་ངུ་ནི་ནང་ཁེ་ནང་མི་རེ་རེ་ནང་རེ་རེ་ལས་བཟང་པོ་བཅོ་རུག་ངན་པ་བཅོ་རུག་དེ་ཧེ་སབ་ཀི་ཏབ་པོ་ཁེ་ནང་ཨ་ལ་ཁུ་དཱ་ཡ་གོཌ་ ཏེ་བོ་ཁེ་ན་མ་ན་བིལ་ཀུལ་བ་ཟབ་ཏ་བོ་རེད་མོལ་ལེ་ནོག་ཉེ་རང་ལེ། སྐྱོད་པ་སང་ན་ཐོ་རེ་ང་ཏང་གྲོངས་སེ་སྟིང་ན་ཏེ་ནེ་Day of Judgment ག་ཁེ་ན་ང་ཏང་མ་ཤི་ཀ་པའི་ཆོས་ལུགས་སི་ན་ཟེར་དུག། ཏེ་ལ་ཙོགས་ལ་ང་ཏང་ཨིས་ལམ་མི་ཆོས་ལུགས་སི་ན་ཁེ་ན་ཀ་ཡ་མད་ཀ་དིན་ཟེར་དུག། ཨ་ཁེ་རད། ཏེ་ཞག་ག་ཏེ་རེ་ཏེ་གྲོངས་ཁན་ཚང་མ་ལངས་པ་ཅིག། ཅི་ཟེར་ན་ཨ་ན་པུ་ར་མི་རེ་རེ་ནང་རེ་རེ་ཅི་ཅོས་སེ་ཟེར་ཁན་བོ་རི་ཀོཌ་ཅོས་སེ་ཡོད་པ་སང་ན་རྫུན་བཏང་ཅེས་ཏབ་ལག་བཏང་ཅེས་ཏེ་ཀ་ཅང་གུན་ཇའིཤ་མེད་ད། ཏེ་ནེ་God is ཡ་ཨལ་ལ་ཁེ་ན་ཏེ་ཁོའི་ཧེ་སབ་ཀི་ཏབ་ནང་བཞིན་བཟང་པོ་ཅོ་ཁན་ཚང་མ་དམྱལ་བའི་ནང་ཤི་ཟེར་ནོག། ང་ཏང་བདེ་བ་ཅན་ལ་ཡ་ཇན་ནད་ཨིན་ན། ངན་པ་ཅོ་ཁན་ཚང་མ་ཁེ་ན་ཇ་ཧ་ནམ་ཨིན་ན་ཨིན་ན་ལེ། དམྱལ་བའི་ནང་ཁེ་ན་བཏང་ནོག། ཁོང་ཡང་ཇན་ནད་ནང་ཇ་ཧ་ནམ་མེ་ནེ་ང་ཏང་ཁེ་ན་དཔེར་ན་ང་ཏི་ནང་པའི་ནང་ཁེ་ན་འགྲོ་བ་རིགས་དྲུག་གི་ནང་ག་རུའང་སྐྱེ་ཉན་ཆ་ནོག། མདོ་མེད་ན་མཐོ་རིས་ཐར་པའི་ལམ་མང་ཐོབ་སྲིད་ཆ་ཟེར་ནོག། མཐོ་རིས་ཐར་པའི་ལམ་མ་ཐོབ་ན་བདེ་བ་ཅན་གྱི་ཞིང་ཁམས་ལ་སྐྱེ་སྲིད་ཆ་ནོག། བདེ་བ་ཅན་གྱི་ཞིང་ཁམས་ལ་མ་སྐྱེ་ན་ཏེ་ནེ་ང་ཏང་ཁེ་ན་འཁོར་བའི་ནང་སྐྱེ་ནང་ཏེ་ནེ་མཐོ་རིས་གསུམ་ལྷ་མི་ལྷ་མ་ཡིན། ཏེ་ནེ་ངན་སོང་གསུམ། དམྱལ་བ་ཡི་དྭགས་དུད་འགྲོ་ཏེ་ཚང་མའི་ནང་སྐྱེ་ཉན་ཆ་སོང་པ་སང་ན་སྣ་ཚོགས་ཡོད་དེ་ནོག་ལེ། ད་ཀྲིས་ཅན་ནང་ཇུ་ཌི་ཛམ་ཡང་ཨིས་ལམ་ཏེ་ཚང་ཀའི་ནང་ཁེ་ན་ཆ་ས་གཉིས་མེ་ནེ་ཡོད་ཐིག་མི་དུག་ལེ། བཟང་པོ་ཅོས་སེ་ཡོད་ཁན་ཚང་མ་བདེ་བ་ཅན་ལ། ངན་པ་ཅོ་ཁན་ཚང་མ་དམྱལ་བའི་ནང་། ཧིན་དུ་གུན་ནི་ཁེ་ན་ཏེ་ནེ་ཨ་སི་ལ་ཡང་ཁོང་ཡང་ལག་པ་ཀ་ང་ཏང་ནང་པའི་ལྟ་བ་གུན་ཙོགས་ལ། ཏེ་ནེ་ཅི་ལྟར་དགུ་པའི་ས་ཀ་ཁེ་ན་རོགས་ཅེས། ཡམ་ར་སི་མདུན་ལ། ཏེ་ནེ་ཏེ་ཀ་ན་ཁེ་ན་ཡམ་ར་སི་ཁེ་ན་སུ་དམྱལ་བའི་ནང་བཏང་ཅེས། སུ་ཡི་དྭགས་སི་ནང་བཏང་ཅེས། སུ་ཁེ་ན་བདེ་བ་ཅན་ལ་ལམ་བཅུག་ཅེས། ཏེ་ཟུག་གི་ཧེ་སབ་ཀི་ཏབ་ཡོད་དེ་འདི་དུག། མ་གར་ང་ཏང་ནང་པ་སངས་རྒྱས་པའི་ནང་ཁེ་ན་ལྟ་ག་བྱེད་པ་པོ་ང་ཏང་ཚང་མ་ཅོ་ཁན་ཅིག་ཅོས་སེ་སྟིང་ན་འི་རྡོ་རྗེ་ཅི་ཅོ་རུག། སྔ་ཏོག་ག་ཅི་ཅོ་རུག། ཕི་ཏོག་ག་ཅི་ཅོ་རུག། ཛ་ར་ཅི་ཅོ་རུག། དགོང་ས་ན་ཅི་ཅོ་རུག། ཨ་ལེ། མཚན་ལ་ཅི་ཅོ་རུག། ཉི་མ་ཅི་ཅོ་རུག། ཏེ་ཅོ་ཁན་བོ་གང་མ་ལྟ་ག་འབྲི་ཁན་ཅིག་ནོར་ཅོ་ཁན་རི་ཀོཌ་ཅོ་ཁན་ཅིག་མ་ན་མེད་མོལ་ལ་ནོག། ང་ཏང་ཅི་ཅོ་ནོག་ཟེར་ན་ང་ཏང་ཁེ་ན་ལས་བཟང་པོ་ཅོ་འགྲོ་ཡ་ལས་ངན་པོ་ཅོ་འགྲོ། ཏེ་ལས་བཟང་པོ་ཡ་ངན་པ་ཅོ་བ་ཅིག་ཏེ་ཁུ་ཁུ་རི་ང་ཏང་རི་ཀོཌ་ཞུ་ནང་ཏེ་ཨིམ་པྲིན་ཊ་ཞུ་ནང་ཏེ་བག་ཆགས་ཞུ་ནང་ཏེ་ཁེ་ན་ང་ཏི་ཁེ་ན་སེམས་སི་ནང་རང་བཞིན་ནི་ཆགས་སེད་ཀྱག་ལུས་སེད་ཀྱག། སྐྱོད་པ་སང་ན་ང་ཏང་ཁེ་ན་ལས་ཅོ་ཁན་བོ་ང་ཏང་ཅ་བཟང་པོ་ཅོ་འགྲོ་ཡ་ངན་པ་ཅོ་འགྲོ། ཏེ་རི་ཀོཌ་བོར་ཁན་བོ་ཁེ་ན་ང་ཏང་རང་ཨིན་ནོག། ང་ཏེ་རི་སེམས་སི་ནང་། ད་ཏེ་ལས་བཟང་པོ་ནང་ངན་པ་ལ་ཁེ་ན་བཟང་པོ་ཅོ་ན་བཟང་པོ་འབྲས་བུ་བཟང་པོ་ཡོད་མོལ་ལ་ནོག། ངན་པ་ཅོ་ན་ངན་པ་ཁེ་ན་འབྲས་བུ་ངན་པ་ཡོད་ཟེར་ནོག། ཏེ་ན་ལ་ཁེ་ན་ལས་རྒྱུ་འབྲས་ཟེར་ནོག། ཨིན་ན་ལེ་cause and effect མོལ་ལེ་ཨིན་ཐིག་དུག་པ། སྐྱོད་པ་སང་ན་ད་ཏེ་ལས་པོ་ཁེ་ན་ང་ཏང་ས་བོན་པོ་ནོག། ས་བོན་པོ་ག་ཟུག་ཞིག་བཏབ་ནང་ཏེ་བོ་ལ་འབྲས་བུ་ཁེ་ན་ཏེ་ན་ནང་བཞིན་ཅིག་ང་ཏང་སྐྱེ་ཆ་ནོག། དཔེར་ན་ང་ཏང་ཉུངས་དཀར་ཅིག་བཏབ་ན་ཉུངས་དཀར་རི་འབྲས་བུ་ཁེ་ན་ཉུངས་དཀར་སྐྱེ་ཆ་ནོག། ནས་བཏབ་ན་ནས་སི་འབྲས་བུ་ནས་བཏབ་ཆ་ནོག། མེན་ཏོག་བཏབ་ན་མེན་ཏོག་གི་འབྲས་བུ་མེན་ཏོག་སྐྱེ་ཆ་ནོག། དུག་གི་ལོ་མ་བཏབ་ན་དུག་གི་ལོ་མའི་མ་ནི་འདི་ང་ཏང་ས་བོན་ནི་འབྲས་བུ་ཁེ་ན་དུག་གི་ལོ་མ་བཏབ། ད་ཏེ་འབྲས་བུ་ཐོབ་ཆ་ལ་ཁེ་ན་ཁ་ཅིག་ཁེ་ན་ང་ཏང་ལས་པོ་ཅོ་མ་ཅོ་བ་འབྲས་བུ་ཡང་ཉམ་པོ་ཉམ་པོ་ཡོང་སྟངས་ཆ་ཟེར་ནོག། དཔེར་ན་མ་ཧྲ་ཏེ་ང་ཏང་ཁེ་ན་ཅིག་ག་ཡ་ཧྲོང་སེ་པད་ཡིན་ན་ལེ་ཅི་ཏོང་ཞིག་དཔེར་ན་རྡོ་སོལ་ཨིན་ནོག་པ། རྡོ་སོལ་དམར་པོ། ཏེ་རྡོ་སོལ་དམར་པོ་ཁེ་ན་པད་ཧྲོའི་ངང་ན་ཡང་གཞན་མའི་ཡ་སྐྱབས་བསྟན་བསམ་སེ་རྡོ་སོལ་པོ་ནེ་ནེ་ན་སྐྱབས་བཏང་ན། ཏེ་རྡོ་སོལ་དམར་པོ་ཚ་ཟེ་ཡོད་ཁན་དམར་པོ་ཆ་ཁན་པོ་ཁེ་ན་ཨ་མི་ལ་ག་ལ་ང་ཏང་སྐྱབས་ཅན་ཧྲོའི་ངང་ན་ཏེ་བོ་ལ་ལྷེབ་བ་སང་སྔར་ལ་ང་ཏི་ལག་པ་ཧྲ་ག་ནོག་ལེ། ཁོ་འབྲས་བུ་ཏེ་ནེ་ཀ་ཨེག་དམ་འབྱུང་སྟངས་སེ་ནོག་ཨ་ལ། ཏེ་ན་ཙོགས་ལ་ང་ཏང་རྫུན་ཅིག་བཏང་སེ་ཡོད་ན། ཏེ་རྫུན་པོ་ལ་ཁེ་ན་ཡང་ན་ནི་ཏེ་ན་ནང་བིང་སྟངས་ཆ་སེ་ཡང་ཨིན་ནོག། ཏེ་མེན་ན་དེ་རིང་བིང་ངེ་འགྲོ། ཐོ་རས་བིང་ངེ་འགྲོ། ཟླ་གཅིག་ན་བིང་ངེ་འགྲོ། ལོ་གཅིག་ན་བིང་ངེ་འགྲོ། ལོ་ལྔ་ན་བིང་ངེ་འགྲོ། ཏེ་རྫུན་པོ་ཁེ་ན་རྫུན་པོ་བིང་ང་ཅིག་ཏེ་བོ་ལ་འབྲུག་སྒྲ་ཞིག་ཡོང་ཆ་ནོག་ལེ། ཏེ་འབྲུག་སྒྲ་པོ་ཁེ་ན་ང་ཏང་ཡོང་ཆ་སེ་ཕི་ཡ་ཁེ་ན་འབྲུག་སྒྲ་རྫུན་བཏང་སེ་འབྲས་བུ་རྒྱལ་ལ་ཡོང་ཆ་ཟིན་མེ་ནོག། ཏེ་འབྲས་བུ་རྒྱལ་ལ་མ་ཡོང་ཁན་པོ་འབྲས་བུ་རྩོག་པོ་ཡོང་ཁན་པོའང་དེ་རིང་རང་མེ་ནོག། ཐོ་རས་མེ་ན་ཟླ་གཅིག་ལོ་གཅིག་མི་ཚེ་མཇུག་ག་འདི་ཟུག་ཡང་བི་ཡ་ནོག། དོ་སང་ཚེ་ཕྱི་མ་ཚག་པ་ང་ཏང་ཁེ་ན་ ལས་མ་མང་པོ་བསགས་མཁན་ལ་འབྲས་བུ་ཁེ་ན་འདི་ན་ཚེ་གཅིག་གཅིག་ན་མ་ཡོང་བ། དེ་ནི་དེ་འབྲས་བུ་ཁེ་ན་རྟིང་མ་ཚེ་ཚག་པང་ཁེ་ན་ང་ཏང་ནང་རྣམ་ཤེས་སི་ན་ཁོ་དེ་ན་ན་སེ་མཉམ་པོ་འབྲངས་སེ་ང་ཏི་མི་ཚེ་ན་མཉམ་པོ་འགྲུལ་ལ་ནོག། དེ་བོ་མོལ་ལེ་ཨིན་ཐིག་འདུག་ཨ་ལེ། ང་ཏི་ནང་པའི་ལྟ་བའི་ནང་སྐྱོད་པ་སང་ན་ད་ང་ཏང་ནང་པ་སངས་རྒྱས་པ་ཁེ་ན་སངས་རྒྱས་སི་མོལ་ལ་ད་ནོག་ཅི་ཚང་མ་ཁྱེ་རང་ཨིན་མ་ན། You are responsible. ཨ་པུ་དི་པོ་བྷ་བ། ཁྱེ་རང་ནང་ཁྱེ་རང་ཁྱེ་རང་ཁྱེ་རི་འོད་པོ་ཁྱེར་ན་ཁྱེ་རང་གྱུར་ཉན་ཨིན། ཁྱེ་རང་ནང་ཁྱེ་རང་ལམ་སྟན་ཉན་ཨིན། ཁྱེ་རང་ནང་ཁྱེ་རང་ལམ་བཟང་པོའི་ཀ་འགྲུལ་ལེ་ཁྱེ་རང་ཁྱེར་ན་ཐར་པ་ཐོབ་ཆ་ཡོད། དེ་མེད་ན་ཁྱེར་ན་ཐར་པ་ཁྱེར་ན་གཞན་མའི་རྟགས་ཅིག་ན་ཅིག་ཅི་ཡ་བཅོལ་ལེ་ཁོ་ད་དཀོན་མཆོག་ག་ཡ་ཨ་ལ་འདི་ཟུག་ཤིག་ཡ་བཅོལ་ལེ་འདུག་སེ་ཁོ་ཨ་ཇུ་ཇུ་ང་ཐར་པ་ཐོང་ང་ཟེར་འདུག་སེ་ཐར་པ་ཐོབ་ཆ་མེད་མོལ་ལེ་ནོག་པ། སྐྱོད་པ་སང་ནང་པ་སངས་རྒྱས་སི་ང་ཏི་ལྟ་བའི་ནང་ང་ཏང་ཁྱེར་ན་མི་རེ་ནང་རེ་རེ་རང་ཨིན་ཏི་མི་ཚེ་ཕི་ཡ་སྐྱིད་དི་ཕི་ཡང་རང་རི་སྤོན་སི་བུལ་རང་ཟིམ་མེ་ཝར། སྡུག་གི་ཕི་ཡང་རང་ཟིམ་མེ་ཝར། མི་ལུས་པོ་ཁྱེར་ན་དོན་དག་ཅན་ཅིག་ལྡན་ནེ་ད་ལྡན་ན་ང་ཏི་རི་ང་ཏང་ན་ཅོ་ཆ་ཅོ་ཁན་ནི་འབྲས་བུ། མ་ལྡན་ན་ཅང་མི་འདོད་ཅ་སེ་མི་ཚེག་ཕུད་ན། དེ་བའང་ཁྱེར་ན་ང་ཏང་ན་ལས་སི་འབྲས་བུ། ཡང་དེ་ན་ཙོགས་ལ་ཁྱེར་ན་དོ་སང་ཚེ་ཕྱི་མའང་ཁྱེར་ན་ག་ཟུག་ཤིག་ཡ་སྐྱེད། དེ་བོ་ཁྱེར་ན་ང་ཏང་རང་ངི་ལས་སི་འབྲས་བུ། ང་ཏང་རང་བསགས་མཁན་ང་ཏང་རང་ཅོ་མཁན་བཟང་པོ་ཡོད་ན་ཡོད། ངན་པ་ཡོད་ན་ཡོད། ང་ཏང་ཁྱེར་ན་ནང་པའི་ནང་ཁྱེར་ན་རང་བོ་ཁྱེར་ན་ཅི་ཚང་མའི་ཕི་ཡ་ཁག་ཨིན་ཟེར་ནོག་ལེ། གཞན་མའི་ཀ་མེད་ཀྱག། སྐྱོད་པ་སང་ན་ང་ཏང་རང་བོ་ལས་ཅོ་མཁན་ན་ང་ཏང་བཟང་པོ་ཅོ་འགྲོ་ངན་པ་ཅོ་འགྲོ་དེ་ལས་སི་རི་ཀཱརཌ་བོར་མཁན་བོ་ང་ཏང་ཐོར་ལ་གྲོངས་སེ་སྟིང་ན་ཁྱེར་ན་ག་རུ་སྐྱེ་དགོས་ཤ་རག། ལྷ་ཡུལ་ལ་སྐྱེ་དགོས་ཤ་རག། མི་ཡུལ་ལ་སྐྱེ་དགོས་ཤ་རག། ལྷ་མ་ཡིན་ནི་ཡུལ་ལ་སྐྱེ་དགོས་ཤ་རག། དམྱལ་བའི་ནང་སྐྱེ་དགོས་ཤ་རག། ཡི་དྭགས་སི་ནང་སྐྱེ་དགོས་ཤ་རག། དུད་འགྲོའི་ལུས་ལ་སྐྱེ་དགོས་ཤ་རག། ཡ་ཁྱེར་ན་ང་ཏང་ཁྱེར་ན་བདེ་བ་ཅན་གྱི་ཞིང་ཁམས་ལ་སྐྱེ་དགོས་ཤ་རག། ཡ་ཁྱེར་ན་ང་ཏང་ཁྱེར་ན་ཐར་པ་ཐོབ་དགོས་ཤ་རག། དེ་ག་ཟུག་ཤིག་འོས་པ་ཆ་ཆ་རག། དེ་སྟེགས་མཁན་སྐར་མཁན་ཉན་མཁན། དེ་བོ་ལ་ཁྱེར་ན་དེ་ཇཇ་མེནཊ་བཏང་མཁན་ཁྱེ་རང་དུ་འོས་ཤ་རག་ཟེར་མཁན་ནི་དེ་ཇཇ་ཙོགས་པོ་དེ་བོའང་ཁྱེར་ན་ང་ཏང་རང་། ངས་མ་ལས་བཟང་པོ་ཅོས་པིན་ལེ་མ་ན་བཟང་པོ་རྐྱང་ཅོས་པིན་ཟེར་ང་ཏི་བ་ཀ་ལ་ཅོ་མཁན་བོ་ང་ཏི་ཕྱོགས་ན་ཁྱེར་ན་དེ་ཀ་ང་ཏི་མོ་ཀ་དི་མ་བོར་མཁན་བོའང་ང་ཏང་། མེན་མེན་ལེ་དུས་ཁྱེར་ན་མི་གཅིག་ཅ་སེ་ལས་ཅོས་སོ་ངན་པ་ཅོས་སོ་ཟེར་རེ། ཨ་པོ་ཟི་ཊི་བ་ཀིལ་བོའང་ཁྱེར་ན་ང་ཏི་གདོང་ལེན་ལ་ཡོད་མཁན་ནི་བ་ཀིལ་བོའང་ཁྱེར་ན་དེ་བོའང་ང་ཏང་། སྐྱོད་པ་སང་ན་ང་ཏང་ནང་པ་སངས་རྒྱས་པའི་ན་བདེན་པས། དེ་ནས་ཐོ་ར་ལ་གྲོངས་སེ་སྟིང་ན་ཅི་ཚང་མ་ཁྱེར་ན་ང་ཏང་རང་ཡི་ག་ཡིན་ཀྱག་ད་ལེ། དེ་ཕི་ཡ་བླ་མ་རིན་པོ་ཆེ་མང་པོ་གསུང་བ་མཛད་འདུག་པ། ག་ཟུག་ག་ཁྱེར་ན་ང་ཏང་མི་ཚེ་ཁྱེར་ན་དོན་དག་ཅན་གྱི་འགྱུར་བཅུག་ཅ་ན་ལས་བཟང་པོ་མཛད་ཅ་ན་ཡ་རབས་སྤྱོད་བཟང་ན་མཉམ་པོ་མི་ཚེ་ཕུད་ཅ་ན་དེ་ནས་ཆོས་མཛད་ཅ་ན་དེ་ནས་སེམས་ཅན་གྱི་འགྲོ་དོན་མཛད་ཅ་ན་བྱང་ཆུབ་ཀྱི་སེམས་སྒོམ་ཅ་ན་ལས་བཟང་པོ་ཅོ་ཅ་ན་དེ་ཚང་མ་ཁྱེར་ན་ག་ཟུག་ཞིག་མི་ཚེ་ཕུད་ཅ་ལ་ཁྱེར་ན་མི་ཚེ་བདེ་མོ་ན་མཉམ་པོ་སྐྱིད་པོ་ན་མཉམ་པོ་དོན་དང་ལྡན་པའི་མི་ཚེ་ཕུད་ཅ་སི་ཕི་ཡ། ཙམ་ཅིག་ང་ཏང་མི་ཚེ་རང་འདི་སོན་ཏེ་འདུག་འདུག་སི་མི་ཚེ་ཕི་ཡ་ཅོས། དེ་ན་ཙོགས་ཁྱེར་ན་དོ་ལ་ཁྱེར་ན་ང་ཏང་ཤེས་པ་དགོས་ས་ནོག་ལེ། དེ་བོ་ལ་ང་ཏང་ཁྱེར་ན་ཨེགས་པི་རི་ཡན་སི་དགོས་ས་ནོག། དོ་ལ་ང་ཏང་པྲེག་ཊིས་ཤིག་དགོས་ས་ནོག། དེ་བོ་ལ་ང་ཏང་ཐོས་པ་བསམ་པ་སྒོམ་པ་ཅོས་སེ་ཁྱེར་ན་ལས་སི་ཀ་བཟང་པོའི་ཀ་འགྲུལ་ཅ་ཞིག། ལམ་བཟང་པོའི་ཀ་འགྲུལ་ཅ་ཞིག། མ་མང་པོའི་སྤང་ཅ་ཞིག། མ་མང་པོའི་ལྷང་ཅ་ཞིག། ང་ཏང་ཡོད་དེ་ནོག་དེ་མི་ཚེ་ན། དེ་ན་ཙོགས་ཤིག་ཁྱེར་ན་ཏ་ཡ་རིག་ཐོ་ར་ལ་གྲོངས་སེ་གྲོངས་ས་ན་ག་ཟུག་ག་གྲོངས་ཤན་ཅི་བསམ་དགོས་ཤ། གྲོངས་ཤེས་ཤུགས་ཆ་ནང་གྲོངས་ཤ་སྦྱང་ཆ་ནང་ཤི་བ་ཡིན་ཐག་པ་ཏུར་རྒྱུད་ང་ཏང་སེམས་ལ་ཁུར་རེ་དེ་ཏ་ཡ་རི་མཛད་དགོས་ཤ་སྤང་ཁྱེར་ན་ཡིན་ན་མི་ཚེ་སྐྱལ་ལེན་སྐྱལ་ལེན་མཉམ་པོ་མཉམ་པོ་ཁྱེར་ན་དེ་ཕྱོགས་ལ་ཁྱེར་ན་ཐུགས་བསམ་ས་ལེན་ནི་གྲ་སྒྲིག་ཅོ་དགོས་ཤ་སྤང་མ་ཁག་ཅན་ཡིན་ཀྱག། ཤི་ཡང་ཤེས་དགོས་ཤ་ཡོད་ཀྱག་ཧ་ལེ། ཤི་ཡ་ཤི་ཆ་སྤང་ཁྱེར་ན། ང་ཏང་དག་ས་ན་སྦྱངས་སེ་ཤེས་དགོས་ཤེས་ཏ་ཡ་རིག་དོ་ལ་ཁྱེར་ན་སྟེགས་ཆ་ཞིག་དོ་ལ་གྲ་སྒྲིག་ཅོ་ཆ་ཞིག་ཡོད་ཐིག་འདུག་བ། སྐྱོད་པ་ཚང་མ་དེ་ཕི་ཡ་ཁྱེར་ན་ཨི་བོ་མོལ་ལ་མཛད་འདུག་པ་བླ་མ་སྐྱེས་བུ་དམ་པ་ཚང་མ། དེ་ནས་ཤི་ཆ་ལ་ཐུག་པ་ཅིག་དེ་ནས་ང་ཏང་ཚང་མ་ཁྱེར་ན་ཙམ་ཉན་ཐུབ། བླ་མ་སྒོམ་ཆས། རང་ཏུར་རྒྱུད་ན་སྒོམ་ཡོད་མཁན་ནི་ཡི་དམ་སྒོམ་ཆས། སུ་ཁྱེར་ན་འཕགས་པ་སྤྱན་རས་གཟིགས་སྒོམ་མེད་འགྲོ། སུ་ཁྱེར་ན་རང་གི་རྩ་བའི་བླ་མ་སྒོམ་མེད་འགྲོ། སུ་ཁྱེར་ན་ རྗེ་བཙུན་སྒྲོལ་མ་སྒོམ་མེད་འགྲོ། སུས་ཁེ་ནང་དེ་ཙོགས་ལ་སངས་རྒྱས་འོད་དཔག་མེད་སྒོམ་མེད་འགྲོ། སུ་སྒོམ་ན་ཐོ་ར་ལ་གྲོངས་ཤིང་མ་ལ་འོ་དོ་ཙོགས་སི་སྒོམ་བྱ་སི་ཁེ་ན་ང་ཏང་དྲན་ཤེས་ཡོང་ཆས། དེའོ་ཡིད་དུ་ཡོང་ཆས། དེའོ་ང་ཏི་སེམས་ལ་འཁོར་ཆས། དེའོ་ཁེ་ན་མ་ཁག་ཅན་ཡིན། གཅིག་གཉིས་པ་ཁེ་ན་ཤི་ཙ་སང་སྔན་ལ་ང་ཏང་ཤི་ཀི་མ་ལ། དེ་ནས་ལས་ང་ཏང་མི་ཚེ་ཡིན་ན་ཁེ་ན་ལས་བཟང་པོའང་མ་མང་པོ་མཛད་དེ་ཀྱག་ལས་ངན་པའང་མ་མང་པོ་མཛད་དེ་ཀྱག་ད་དེ་དུས་ལ་ཁེ་ན་ལས་ངན་པ་ཅོ་མཁན་པོ་མ་ན་ཡིད་དུ་མ་ཅོ་ཨ། བཟང་པོ་བཟང་པོ་ཅོ་མཁན་ལས་བཟང་པོ་ཅོ་མཁན་རྒྱལ་ལ་ཅོ་མཁན་འདི་ཟུག་རེད། རང་ན་རང་ང་དུ་ཅོས་པིན། ད་ང་དུ་ཅིག་འདི་ལས་པོ་རྒྱལ་ལེགས་སྒྲུབ་སོ། འདི་དགེ་བ་མ་ན་ཕུན་སུམ་ཚོགས་པའི་སྒྲུབ་སོ། འདི་ལས་པོ་ང་མ་བཟང་པོ་ཅོས་སོ། དེ་ན་ཤུགས་པོ་ཁེ་ན་ང་ད་ཅང་ཚེ་ཕྱི་མ་ལ་ལྟོ་ཆ་མེད། ཟེར་ཁན་འོ་ཙོགས་སི་ལས་བཟང་པོ་བཟང་པོ་ཡིད་དུ་མཛད་ཅས། ཡང་དེ་ལས་ངན་པ་ཅོ་ཁན་ནང་དེ་ཚང་མ་ཁེ་ན་ཡིད་དུ་མ་ཅོ་བ་ལས་བཟང་པོ་རེ་ཡིད་དུ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ལ་མཛད་འདུག་ཨ་ལེ། ཅི་ཟེར་ན་སྐབས་ཐོག་ཅིག་དེ་ནས་ཡང་མི་ཚེ་ལང་ཅས་པོ་ཁེ་ན་ཡང་ན་ང་ཏང་ལ་གྲོངས་ས་ཚང་སྔན་ལ་གྲོངས་ས་ན། ཅི་ག་ད་སེམས་སི་ཤུགས་ཤིག་ནང་ག་ཟུག་བསམ་པའི་ཁུར་རེ་ཁེ་ན་གྲོངས་སེད། དེ་ན་ནང་བཞིན་ཅིག་ཁེ་ན་ང་ད་ཧྲིབ་ཅིག་ཁེ་ན་དེ་ནི་མཐོ་རིས་སི་ཐོབ་ལམ་ཐོབ་ཅས་ནང་ངན་སོང་གསུམ་མ་མི་སྐྱེ་ཅས་ནང་ཏོ་ཙོགས་སི་ཁེ་ན་དེ་སེམས་ཤུགས་པོ་ཁེ་ན་རྒོ་ས་ལོང་མོ་ལེ་མོལ་ལ་མཛད་འདུག་སྐྱོད་པ་ད་ཨི་ཚང་མ་ཁེ་ན་མ་སྤེ་ར་རྒྱས་པ་ནང་མ་ཆེན་མོ་ནང་སྤེ་ར་མ་ལྕིན་ཏེ་ནོག་ཡོད་པ་ས་ན་ང་ཙོགས་ཤིག་མི་གིས་ཁེ་ན་དེ་སྐོར་ལ་མ་མང་པོ་ཞུ་ཐུབ་ཆ་མེད་ནོག་ད་དག་ས་ཁེ་ན་ང་ད་གྲོངས་ས་ན་སེམས་ཤུགས་རྒྱལ་ལ་དགོས་ས་ནོག་ཟེར་མཁན་པོ་ཁེ་ན་དེ་ང་ངེད་ཅག་རང་ཁེ་ན་དེ་སྐོར་ལ་ཁེ་ན་ང་རུང་ཅིག་ཆུང་ཅིག་ཅིག་ཅིག་ཞུན། རུང་ཟེར་ན་དུར་བདེན་པ་ཡིན་ནོག་ད་དཔེར་ན། ཅིས་སྐྱོད་ཀྱང་ངེ་ན་ལེ། ངའི་ཨ་ཞང་ལེ་སྐྱོད་ཅན་སྡིག་པ་རིག་ང་དང་གཏིང་མོ་སྒང་ཡིན། ཨང་ན་ཡང་དཔལ་ཆེན་པེ། ཨ་ཞང་སྟོབས་རྒྱལ་ཟེར་མཁན་ཅིག་བཞུགས་སེད་པིན་ངེ་ན་ལེ། སྐྱོད་པ་ཨ་ཞང་ལེ་ཁེ་ནང་ཡང་ཀི་ཏབ་འདི་ཟུག་སིལ་མཁན་སྐུལ་ལ་སྐྱོད་མཁན་འདི་ཟུག་མ་ན་མེད་ནོག་ཁོང་མང་ཆེ་ཁེ་ནང་དག་ས་ཨང་ངི་ཕུ་ནང་ཡིན་ན་ལེ་ལི་མུར་དོ་ཟེར་ནི་ང་དང་འབྲོག་སེ་ཡོད་ཟེར་ནོག་དཔལ་ཆེན་པའི་འབྲོག་མ་ས་གཙང་ཆུ་གཙང་ནང་མ་ས་ཀྱད་ནང་པོ་ཞིང་ནང་འདི་ཟུག་རྒྱ་ལ་ཉེ་ན་ལེ་ཨ་ཅང་ལེ་མང་ཆེ་ཁེ་ནང་ཨོ་དི་ཀ་བཞུགས་ས་ནོག་ཨ་ལེ་རི་ཡ་འབྲོག་ག་བཞུགས་ས་ནོག་ཨ་ཅང་ལེ་དེ་ཀ་ན་ཁེ་ནང་མ་སྐྱིད་པོ་ནོག་ད་ས་གཙང་ཆུ་གཙང་། དེ་ནས་དེ་ན་ཉེ་མོ་ན་ཁེ་ནང་ད་ང་དང་བཟའ་ཚོ་ཟེར་ར་ཙོགས། ད་ང་དང་པ་ལུ་ཟེར་ར་ཙོགས། ད་ང་དང་སུ་ལུ་ཟེར་ར་ཙོགས། ད་ང་དང་དེ་ནས་དེ་རིགས་ནང་དེ་ནས་སྒོར་རྡོག་པའི་མེན་ཏོག་ནང་ལ་དྭགས་རི་མེན་ཏོག་ནང་རི་སྐྱིད་པོ་ནོག་པ་ཉེ་ན་ལེ། ཁོང་ཁོང་རང་རང་བཞིན་ནི་དེ་ནས་ཨོ་ཙོགས་སི་ནེ་ཅར་ང་དང་ཁོར་ཡུག་ཨོ་ནང་མཉམ་པོ་ཁེ་ནང་མ་འབྲེལ་བདེ་མོ་ཡོད་མཁན་ཅིག་ཁོང་བདེ་མོ་བསམ་མཁན་ཅིག་ཁོང་རང་འབྲོག་ག་མང་ཆེ་བཞུགས་མཁན་ཅིག་དེ་ནས་མ་མི་ཁེ་ནང་། མི་དྲན་དགུ་དྲན་མེད་མཁན་ཁོ། ཡོན་ཏན་ནང་དེ་ཟུག་མ་ཤེས་རྒྱ་ཆེན་མོ་མེད་ནང་། མ་མི་དྲན་དགུ་དྲན་མ་ན་མེད་མཁན་མི་དྲང་པོའི་ཙོགས་སི་མི་ཡིན་ནོག་ལེ། ཡིན་ནང་ཁོང་རི་མི་ཚེ་ན་ཁེ་ན་ཁོང་ཁེ་ན་ཨི་ལིང་ཟ་མ་མང་པོ་ད་རེ་ཟ་སྐྱག་ཁྱུད་ཙ་ན་ཁྱོག་ཐོང་ཙ་ན་ཡ་ལེ། མ་ན་རི་དྭགས་ས་ཆ་སོགས་དེ་ནས་སྲག་ལིང་རེ་ཡང་སལ་ས་ཡ་མང་ཆེ་རི་དྭགས་ཟེར་ར་ཙོགས་སྐྱིན་ཟེར་ཙོགས་དེ་ཟུག་དེ་ནས་ཁོང་ཆུང་ཙེ་ཙ་ན་ང་བསམ་ན་ཤི་ཀར་མ་མང་པོ་མཛད་མཁན་ནི་དེ་རག་སྐྱོད་པ་སང་ན་ད་དགེ་བའི་གང་ཁེ་ནང་མ་ནེ་དེ་ཟུག་ད་སྟིང་སྟིང་ན་དོན་ལ་མཛད་དེ་ཡོད་འགྲོ་པ་ད་མ་མང་པོའི་ཁེ་ནང་དགེ་བ་ང་དང་ག་ལ་ཁེ་ནང་འཇིག་རྟེན་པའི་ལྟ་བའི་ནང་ཁེ་ནང་འཇིག་རྟེན་པའི་མཐོང་ཚུལ་ལི་ནང་ཁེ་ནང་དགེ་བ་ཅོ་ང་དང་ཁེ་ནང་ད་ཇིང་ག་ལེ་དཔེ་ཆ་སིལ་ཆ་ནང་སྔ་ཏོག་ལངས་སེ་གཏོར་མ་བཏང་ཆ་ནང་ཆབ་གཏོར་བཏང་ཆ་ནང་ད། ཁེ་ནང་འདི་ཟུག་མ་ན་ད། འདི་ཟུག་མ་མང་པོ་ཁོང་ང་མཛད་ཆ་སི་སྐབས་སང་མེད་ཀྱག་མཛད་ཆ་སི་ཐུགས་སྣང་འདི་ཙམ་མེད་ཀྱག་འདི་ཟུག་དགེ་བའི་མ་མང་པོ་མཛད་དེ་མེད་ད་བསམ་ཆ། མ་ནེ་རེ་དོན་ཡོད་འགྲོ་ངེ་རང་རེ་ཁྲ་ང་ན་མཉམ་པོ་བསྟན་པས། དེ་ནས་སྐུ་ན་སྐྱོད་དེ་སྐྱོད་དེ་ནི་སྟིང་ན། ད་ཁོ་འབྲོག་གང་འདུག་ག་མ་ཡིན། དེ་ནས་མལ་ཁོ་རང་ང་དང་ཡུལ་ལ་སྐྱོད་དེ་ཁོང་དཔལ་ཆེན་པའི་ནང་བཞུགས། བཞུགས་པ་ད་ཁོང་ང་ཁེ་ན་ཨ་སི་ལ་ད། མ་མང་པོའི་ཁ་འདོན་ཅོ་ཅ་ནང་དགེ་སྦྱོར་ཁ་འདོན་ཅོ་ཅ་ནང་འདི་ཟུག་ཅོ་ཅ་ནང་ཕྱག་ཅིག་འདི་ཟུག་མ་མང་པོའི་བསགས་ཅ་ནང་འདི་ཟུག་ཞིག་ཡ་མ་ན་ང་དང་ག་ལ་དགེ་བའི་བྱ་བ་དང་འདི་རིང་ཟེར་རེད། ཕྱག་མཆོད་མེ་ཕུལ་ཅ་ད་ཅི་གཏོང་ང་དང་ མ་ན་ཅི་ཏོང་སྔགས་མང་པོ་བསག་ག་མཛད་ཅེས་ཡ་སྔོན་འགྲོ་སལ་ལ་མཛད་ཅེས་ཟེར་ར་ཙོགས་ད་རྐྱང་ཕྱག་མགོ་ཕྱག་ཕུལ་ལ་མཛད་ཅེས་ཙོགས་ཟེར་ཁན་ནང་འདི་ཟུག་མ་མང་པོ་ཁོང་མཛད་དེ་མེད་ཀྱག་མེད་འགྲོ། མེད་པ་སང་ན་ཁོང་གི་མི་ཚེ་ན་ང་ཏང་ཁོང་གི་མི་ཚེ་ཡ་ང་ཏང་ལྟ་ན། ད་ཨི་མི་མ་ཁ་འདོན་དགེ་སྦྱོར་དེ་ཟུག་ཤིག་ཡང་མ་མང་པོ་ཅོས་ས་ཧེ། དགེ་བའི་ཀྱང་ཅང་མང་སེ་ཅོས་ས་ཧེ། མང་ཆེ་སྡིག་པའི་ལས་ཤིག་ཀྱང་མང་སེ་མ་སོང་བ་ཧེ་མ་ན། ཨ་ལེ། རི་ཡ་འདུག་སེ་འབྲོག་ག་མང་ཆེ། དུད་འགྲོ་ནང་འདི་ཟུག་སྒོ་ཕྱུགས་མང་པོ་ཡོད་དེ་ནོག་དུད་འགྲོ་རེ་འདི་ཟུག་རེ་ཡང་ལོ་སར་ཧྲུབ་ལ་སོགས་འདི་ཟུག་ག་ཁེན་ནང་ཁོ་སྡིག་པ་རིག་མ་ན་མ་མང་པོ་སྡིག་པ་འཛེམ་བག་མེད་ཁན་ཅིག་ཙོགས་ཤིག་ཡ་ཁེན་ནང་ད་དུད་འགྲོ་རེ་ར་མ་རེ་འདི་ཟུག་རེ་ཁ་ཅིག་རེ་ལོ་སར་ངོ་འདི་ཟུག་ཙ་ན་ཀྱང་ཁོ་ད་རང་ཧྲ་ལེ་ཡིན་ནོག་པ་དེ་མ་ཕན་ན་ནམ་ཕན་ཅན་ཟེར་རེ་དེ་ཡང་སྐྱག་སྟོང་ཟེར་ར་ཙོགས་འདི་ཟུག་ཁོང་ང་མཛད་དེ་ཡོད་ཧྲི་ཅ་ཟིན་ནོག་མང་ཆེ་ཁོང་མི་ཟེར་ན་དེ་ན་ཙོགས་ལ་ང་ཟ་རེ་སྔན་ལ་ཞུས་ཁན་ཙོགས་ལ་ཁེན་ན་ལིང་རེ་འདི་ཟུག་རེ་མ་མང་པོ་མཛད་ས་སྐྱོད་པ་སང་ན་མཇུག་པི་ཀ་དེ་རིང་ཁོང་ཁེན་ན་ནང་མི་ངུན་ནི་ཁེན་ན་ད་འདི་སྣ་ཆེན་བཞི་ད་མེད་ཁ་མེད་མཇལ་ལ་སོང་རྒྱ་གར་ལ་མ་ན་ང་ཏང་ལུམ་བི་ནི་ནང་གཅིག་ང་ཏང་རྡོ་རྗེ་གདན་ནང་གཉིས། དེ་རེ་དེ་ན་ཙོགས་ལ་ཁེན་ན་ང་ཏང་སར་ནཱཐ་ཝ་ར་ཎ་སི་ནང་རྩྭ་མཆོག་གྲོང་། དེ་སྣ་ཆེན་བཞི་ད་མ་ན་མཇལ་ལ་སོང་ཞུས་སེ་དེ་ནས་ཁོང་གུ་རུབ་ཅིག་ནང་མཉམ་པོ་རྒྱ་གར་ལ་མཇལ་ལ་བཏང་སྐྱག་ཉེ་རང་ལེ། བཏང་པ་ད་ཁོང་ཁེན་ན་དེ་ཙ་ན་མི་ཚེ་ན་གོང་མ་རང་ཁེན་ན་ལ་རང་ཡུལ་ན་ཕི་ལོག་ཤིག་ཡ་ཐག་རིང་ཤིག་ཡ་སྐྱོད་དེ་ཡིན་འགྲོ། དང་པོ་ད་རྒྱ་གར་ལ་སྐྱོད་ཅེས་པོ་ཁོ་རང་། དེ་སྟིང་ན་ཁེན་ན་ཁོང་སྔན་ལ་མ་ན་ང་ཁེན་ན་སངས་རྒྱས་སི་སྣ་ཆེན་བཞི་མཇལ་ཅེས་སི་སྐབས་ཤིག་ཐོབ་བ་མི་ཐོབ་བ་ཟེར་རེ། ཐུགས་ལ་མ་མང་པོ་འཁོར་རེ་མེད་འགྲོ། བསམ་སེ་ཡང་མེད་འགྲོ། དོ་ཙོགས་སེ་རེ་བའི་ཡང་མེད་འགྲོ། ངས་ང་བསམ་ན། ཁོང་གི་ནང་མི་ངུན་མ་རྒྱལ་ལ་ནོག་མི་ངུན་ཁོང་གི་ནོ་ངུན་རྒྱ་ནག་ཙོགས་ལ་ཁོང་ཕྲུ་གུ་ངུན་གདོང་ནི་ཨ་བ་རང་མ་ན་ལན་གཅིག་མེད་ཁ་མེད་མཇལ་ལ་སོང་། རྒྱ་གར་ལ་སྣ་ཆེན་བཞི་ཞུས་པ་ཁོང་མཇལ་ལ་སྐྱོད་ཀྱག་ཉེ་རང་ལེ། མཇལ་ལ་སྐྱོད་པ་ཅིག་དེ་རིང་ད་ང་ཏང་སངས་རྒྱས་སྐུ་བལྟམས་ས་ལུམ་བི་ནི་མཇལ། མངོན་པར་རྫོགས་པ་སངས་རྒྱས་ས་རྡོ་རྗེ་གདན་མཇལ། དེ་ཀ་ན་ཁེན་ན་ང་ཏང་བདེན་བཞིའི་ཆོས་ཀྱི་འཁོར་ལོ་བསྐོར་ས་སར་ནཱཐ་ཝ་ར་ཎ་སི་མཇལ། དེ་ནས་སྐུ་མྱ་ངན་ལས་འདས་ས་རྩྭ་མཆོག་གྲོང་དང་དེ་ན་ཙོགས་ལ་ང་ཏང་མ་ན་ལྟས་མ་མང་པོ་ཁོང་ང་མཇལ་བ་སང་ན། ད་ཁོ་མི་རྩེ་གཅིག་མ་དྲན་རྒྱུ་འདུག་རྒྱུ་ང་ཏང་ཙོགས་ང་ཏང་ཡོན་ཏན་ནང་འདི་ཟུག་ཙམ་ཅིག་མང་པོ་ཨིན་ཕོར་མེ་ཤན་ང་ཏང་འདི་ན་ཡོད་ན་དེ་ན་ཙེ་ཁེན་ན་མི་བཟང་པོའི་གང་འགྱུར་ར་ནོག་མཉམ་པོ་མཉམ་པོ་སྐྱོན་དང་གྲབས་ལག་ནང་དེ་ཚང་མ་ཤེས་ས་ནོག་པ་ཉེ་རང་ལེ། ཨི་ཨ་ཞང་ལེ་ཁེན་ན་མ་མང་པོ་དོ་ཙོགས་སེ་ཨེགས་པོ་ཇར་མེད་པ་མི་སི་ད་དྲང་པོ་སྐྱོད་མ་ན་ཁོ་རང་སྐྱོད་པ་ཅིག་དེ་སྣ་ཆེན་བཞི་ཀ་དེ་ཙམ་དད་པ་སོང་ཀྱག་ཉེ་རང་ལེ། ཁོང་ཁེན་ན་འདི་སྣ་ཆེན་བཞི་མཇལ་ལེ་ལོག་སེ་སྐྱོད་ཙ་ན་ཁོང་ངི་སེམས་སི་ན་བས། མ་ན་ཁོ་རང་མ་ན་ང་མ་ན་ཐག་ཆོད་དེ་འགྲིག་སེན་མ་ན་ང་གོ་ཆོད་དེ་འདི་མི་ཚེ་མ་ན། ཨ་ལེ། ང་ཁེན་ན་ཐོ་ལ་ཤི་སེ་ཡང་ཁེན་ན་ང་མ་ན་ཅང་ཁོ་རང་སོ་ཆ་མེད། ང་མ་ན་ཐག་ཆོད་མ་ན། མི་ལུས་རིན་པོ་ཆེ་ཐོབ་ཅན། མ་ན་ང་ཐོབ་ཅ་སི་མ་ན་ང་ཅི་རྒྱུ་འབྲས་བུ་ཅི་དགོས་ཤོད་དེ་གང་མ་འདི་ན་སངས་རྒྱས་སི་སྣ་ཆེན་བཞི་མཇལ་ཅེས་པའི་ཀ་ན་ཚང་འགྲུབ། མ་ན་ང་མ་ན་མི་ལུས་ད་མ་ན་ཅང་ཟེར་དགོས་མེད་བསམ་སྟེ་དེ་ཙམ་སེམས་རྩེ་གཅིག་ནང་མཉམ་པོ་དད་པ་ནང་མོས་གུས་ནང་མཉམ་པོ་མཇལ་ལང་མཇལ་ཀྱག་དེ་སྟིང་ན་ཁོང་སེམས་སི་ན་ཁེན་ན་བིལ་ཀུལ་སེམས་གཙང་ཀྱག་ཉེ་རང་ལེ། བས་ད་ང་ཅང་མ་ན་ང་ཅི་ཚང་མ་འགྲུབ། ང་སྣ་ཆེན་བཞི་མཇལ། དེ་སྟིང་ན་ང་ཁེན་ན་ཅང་དགོས་ཤ་མེད། ང་མི་ལུས་ད་མ་ན་ཧྲག་མ་ན་ཐོབ་ཅ་མ་ན་ཐག་ཆོད་མ་ན་ག་རན་ཊིཌ་སོང་། དེ་ཀོན་ཕི་ཌེན་སི་ཞུ་ཆ་མེད་ན་ང་ཏང་རང་ཡིན་ན་དེ་སྨར་བ་དེ་སྤོབས་པ་དེ་ང་ཏང་ཡ་ཀིན་པོ་ནང་མཉམ་པོ་ཁོང་ལོག་སེ་སྐྱོད་ཀྱག་སྐྱོད་པ་སང་ན་ཞག་ཅིག་ཉེ་རང་ལེ་ད་དེའོ་ང་ཁེན་ན་ང་ཏང་ག་ཟུག་ཧ་གོ་ནོག་ཞུ་ན། ཞག་ཅིག་ཅིག་ཁོང་ཁེན་ན་དག་ས་ང་ཏང་ཁྲེད་ཁང་ང་ཅི་ཏིང་མོ་སྒང་ཁྲེད་ཁང་པའི་སུ་བི་དཱ་རི་ཊ་ཡར་སྐྱོད་ནོག་ཁོང་གྲར་རེ་བན་ཅིག་ང་སྔ་ན་ཉེ་ཞ་ན་ཞུས་པིན་མི་མ་གྲར་ཅན་ནི་ན་ཟུག་ཡོད། སྐྱོད་པ་སང་ན། ཨི་ཨ་ཞང་ལེ་ངུ་ནི་མི་སིས་པོ་ཁེན་ན་འོ་དེ་དོན་གྲུབ་པའི་ཁེན་ན་སྲིང་མོ་ནོག་ཉེ་རང་ལེ། ཚ་མོ་ནོག་འོ་ན་ཚ་མོ་ནོག་སྐྱོད་པ་ཁོང་དེ་འོང་ཞིག་སྐྱིད་སྡུག་ཅིག་སྐྱོད་དེ་ན་མཚན་སོང་པ་སང་ན་ཨ་བ་འདུག་སྟོང་འདི་ཀ་ཟེར་ཀྱག་ཉེ་རང་ལེ། འདི་ཨ་ཅོ་འདི་ཀ་བཞུགས་སར་ཉེ་རང་ཟེར་པ་སང་ན་འོ་ཁྲེད་ཁང་པའི་ཀ་མཚན་ལ་འདུག་བཅུག་པ་ཚང་མ་སྐེམ་རེ་དོ་རེ་འདྲ་བའི་གྲར་ཅན་འདུག་པ་མཚན་ནི་11 12 ཞིག་ཚག་པ་འདུག་དེ་སྟིང་ན་ཚང་ཀ་གཉིད་ལོག་སོང་ཉེ་རང་ལེ། དེ་ན་ངེ་པོ་ངའི་ནེ་ཡོད་དགྲ་འདུལ་ཟེར་ནི། ཁོའང་ཁྱེད་ན་ཡང་ཨ་ཞང་འོ་དེ་དོན་གྲུབ་ཡིན་མ་སུ་བི་དར་རི་ཊ་ཡར་ས་ཡིན་མ་མཛའ་བོ་ནོག། ཡི་ཨ་ཞང་དོན་གྲུབ་ནང་འོ་དེ་ཨ་ཞང་སྟོབས་རྒྱལ་ནང་དེ་ནས་ཚང་ཀ་ཁྱེད་ནང་ད་ནང་ཞིག་ཡང་གཉིད་ལོག་སེ་ཚང་ཀ་སྤེ་ར་ཅན་འདུག་པ་སང་ན། བ་ཅིག་ན་ད་ཤི་སེ་ཐིག་ན་ཅི་ཅོ་ཁ་ལ་བ་ཅི་སྐྱག་འདུག་ཟེར་ཆ་འདུག་སྤེ་ར་བིང་པ་སང་ན། དེ་ནས་འོ་དེ་ཨ་ཞང་སྟོབས་རྒྱལ་སི་ཟེར་ཁ་ནོག་ངེ་ན་ལེ། ང་ད་ཤི་ཆ་ལ་མ་ན་འཇིགས་ས་མི་འདུག། མ་ན་ང་ཙ་འཇིགས་ས་མི་འདུག་ཅི་ཟེར་ན། ང་མ་ན་ང་རང་གོ་ཆོད་འདི་ཚེ་ད་ཚེ་རྟིང་མའང་ཁྱེད་ནང་ང་མ་ན་ཅང་འཇིགས་པ་མེད། ང་མ་ན་རྒྱལ་ལ་ག་སྐྱེ་འུག་བསམ་སེ་ང་རེ་བ་ཡོད། ང་རང་ན་ང་རང་ཟེར་ཡ་ཨ་ཞང་སྟོབས་རྒྱལ་ཟེར་པ་སི་ཨ་ཙུ་ན་ཟེར་ཀྱང་ངེ་རང་ལེ་ཨ་ཞང་དོན་གྲུབ་ཀྱི་ཅི་ཟེར་བཅུག་སེན་སྟོབས་རྒྱལ་ན་ཁྱེད་རང་མི་ལུས་ཐོབ་བ། ཅི་ཟེར་བཅུག་སེ་ཟེར་པ་མ་ན། མི་ཚེ་གང་མ་རི་དྭགས་ས་དེ་རི་ཡ་བཞུགས་སེ་འདུག་སེ་ཅང་མ་ཆོད། ཡང་ན་ཁ་འདོན་དགེ་སྦྱོར་མ་ཆོད། ཡང་ན་ཅི་གཏོང་ཀ་མ་ན་སྦྱིན་པ་མ་བཏང་། ཡང་ན་ཁྱེད་རང་ཅང་ཆོས་ཤིག་དེ་ཟུག་ཤིག་ཁོས་མ་ཆོད། ཅི་ཟེར་ཅི་ཟེར་སྐྱེད་ད། དེ་འོ་ཅེ་ལྷང་སྟོད་ག་སྐྱེ་སེ་སྦང་མེག་སྐམ་པེག་ཀ་ལེ་པུག་མོ་ལ་ཧེང་ཐག་ཅིག་སྐུ་སེ་ག་ན་ཧྲུལ་ཅང་རྟིང་མ་ཚེ་ལ། ཟེར་ཁ་ནོག་ངེ་ན་ཚུ་ན་ཟེར་ངེ་ན་ཨ་ནི་མ་ཚེ་ན་འདུག་སེ། ཟེར་པ་ཅིག་ཨི་མི་ཡ་མ་ན་ཨེག་དམ་ཕོག་སོག་ངེ་ན་དེ་འོ་ལེ། ཧ་ང་ལོ་ཧ། ང་ལྷང་ཏོ་བ་སྐྱེ་བ་ལ། ང་མི་ལུས་མི་ཐོབ་པ། རྐུན་མ། ང་སྣ་ཆེན་བཞི་མཇལ་ལེ་ཡོངས་པིན་ལ་ང་སྣ་ཆེན་བཞི། ང་ཁྱེད་ནང་ཟེར་དགོས་མེད་ཀྱག་ཧྲག་མི་ལུས་རིན་པོ་ཆེ་ཐོབ་པ་ནོག་ཐོ་ར་ལ། སྐྱེས་པ་ང་ལྷང་ཏོ་ཡ་ཁྱེད་ན། ང་མ་ན་མི་འདུག་ཁྱེད་རི་ཀ་ང་མ་ན་མ་འགྲིག་ཟེར་པ་ཅིག་ཚ་ནས་སྐྱིད་ལ་ལངས་སེ་མ་ན་གོ་མ་ན་གོན་ཆ་གོ་ནས་སྐེ་རགས་སག་བཅིངས་སེ་ཨ་ཞང་སྟོབས་རྒྱལ་ཁྱེད་ན་སན་ལ་ཧྲོ་ལངས་སེ་སོང་སོང་ངེ་ན་དེ་ཀ་ན། ཁྱེད་རང་ཁྱེད་ན་ང་སྣ་ཆེན་བཞི་མཇལ་ལེ་ཡོངས་པིན་ང་། དེ་ནང་ཁྱེད་རང་ང་ལྷང་ཏོ་ཨ་སྐྱེ་འུག་ཟེར་ན། ང་སྦང་མ་སྐམ་པོ་ཀ་ལེ་ཧྲུལ་ལུག་ཟེར་ན། པུག་མ་ཡང་ཐག་སྐུ་སེ། ང་མ་ན་མ་འགྲིག་ཁྱེད་རི་དེ་སྤེ་ར། ང་ཁྱེད་ནང་མི་ལུས་རིན་པོ་ཆེ་ང་ཧྲག་ནན་ཆས། ང་སྣ་ཆེན་བཞི་སངས་རྒྱས་སི་སྣ་ཆེན་བཞི་མཇལ་ལེ་ཡོངས་སེ་ཁྱེད་རང་ཅི་ས་མེད་ལགས། ཟེར་པ་ཅིག་པད་ཚར་ལ་ལངས་སེ་སོང་སོང་ངེ་ར་ལེ། སྐྱོད་པ་ད་ཨིན་ན་ཁྱེད་ན་ཁོ་དེ་དེའོ་ཟེར་རེ་ཐུགས་ཧྲོའང་སྐྱོད་ཀྱག། མ་མཉམ་པོ་མཉམ་པོ་ཁྱེད་ན་མི་ཡ་ཁྱེད་ན་ཙམ་ཅིག་དད་པ་ནང་མོས་གུས་རག་ངེ་ན་ལེ་སྣ་ཆེན་བཞི་ཀ། མེ་ན་ཁོ་རང་ཐག་བཅད་དེ་ཡོངས་ཀྱག་ལེ། ང་སྣ་ཆེན་བཞི་མཇལ་ལེ་ཅང་སོ་ཆ་མེད། ང་ཚེ་ཕྱི་མ་མ་ན་ང་མི་ལུས་ཐོབ་ཆ་ཟེར་ཁན་པོ། སྐྱོད་པ་སང་ན་དེའོ་ཟེར་རེ་སྐྱོད། སྟིང་ན་ད་དེ་ཀ་ན་ཁོང་རང་ཁང་པ་སླེབས། ལོ་བ་ཅིག་སྟིང་ན་དེ་ནས་ཁོང་གྲོངས་དགོས་པ་ཁོང་མི་ལོ་80 གྱ་གྲངས་ཤིག་ཙོགས་ཤིག་འདི་ཟུག་ཤིག་བཞུགས་ཐིག་སོང་ཤག་ཨ་ཞང་སྟོབས་རྒྱལ། གྲོངས་པ་སང་ན་ངེ་ར་ལེ། ཨ་ཞང་གྲོངས་སེ་སྟིང་ན་ཁྱེད་ན་ཨ་ཞང་བསྟན་པས། དེ་ནས་པ་ཅན་པ་པ་ཅན་པའི་ཡོག་པ་ན་ཁྱེད་ན་བི་ལ་ཁ་ཟེར་ཀ་རི་གྲོངས་པ་ནོག། དེ་ན་ཧུ་རི་ཁྱིམ་མཚེས་ཁོ་རང་ང་མ་ན་བསྟན་པས་དེ་ནས་ཨ་ཞང་སྟོབས་རྒྱལ། ལྟམས་ངེ་ན་ལེ་ཁོང་། དེ་ཀ་བི་ལ་ཁ་ནང་ང་ཕྲུ་གུ་མ་ན་པད་བསྟན་པས་ཁོ་རང་མ་ན་ཅི་ཚང་མ་ཁྲ་སལ་པོ་ཞིབ་སལ་ལི་མ་ན་ང་སྟོབས་རྒྱལ་དེ་ང་དུ་ཡིན་ང་དུ་བཟོ་ཡོང་པིན་ང་ཨ་བཟོ་ཡོང་པིན། དེ་ནས་ཐག་ཆོད་དེ་ཁོང་ལྟམས་སོང་ངེ་ན་ལེ་ཁྱིམ་མཚེས་པའི་ནང་ང་ནི། ཨ་ཞང་སྟོབས་རྒྱལ་པོ། སྐྱོད་པ་སང་ན་ཨི་ཀ་ན་དོན་དག་པོ་དུ་ན་ང་ཏང་ཁྱེད་ནང་སྔན་གྱི་ཡ་ཅི་མཛད་དེ་ཡོད་ནང་ལ་ངན་པ་བསགས་སེ་འགྲོ་བཟང་པོ་བསགས་སེ་འགྲོ་ཏོ་བག་ཆགས་སི་ན་མ་མང་པོ་ཡིན་ནོག། ཨིན་ནང་གྲོངས་ས་ན་སེམས་པ་རྩེ་གཅིག་ག་ཁྱེད་ན་ང་ལྟོ་ཆ་མེད་ང་ཁྱེད་ན་དག་སེ་ཨ་ཞང་སྟོབས་རྒྱལ་ཟེར་ནོག་པ། ཁོ་ཁྱེད་ན་བསམ་པ་མང་པོ་མ་མ་བཏང་སྐྱག་ལེ། སྔ་ན་ཅི་ཅོ་སེ་རི་དྭགས་སད་དེ་ཅི་ཡོད་ནང་མེད། ཨིན་ན་ང་ཁྱེད་ན་འཇུག་པའི་ཀ་ཨི་སྣ་ཆེན་བཞི་མཇལ། དེ་སྣ་ཆེན་བཞི་ཡང་ང་སྨོན་ལམ་བཏབ་པིན། ང་མི་ལུས་རིན་པོ་ཆེ་ཐོབ་ཤིག་ཟེར་རེ། ག་རན་ཊི། མི་ཐོབ་ཅེས་སི་མ་ན་ཅང་ཨ་ཟུག་ཡོད་མེད། དེ་ན་དེ་རྣམ་ཤེས་པོ་དེ་ན་ཤུགས་པོ་ན་ཉམ་པོ་ཁྱེད་ན་གྲོངས་ན་དེ་འདྲ་དེ་མེད་མི་ལུས་རག་ཐོབ་ཐོབ་སེ་ཨིན་ན་བསམ་ཅེས་ཉེ་ཞ་ཚང་མ་ཚང་ཐུགས་བསམ་སལ། ཨ་ཞང་སྟོབས་རྒྱལ་མ་ན་ཁྱེད་ན་སྐྱེས་ཁྱིམ་མཚེས་ལ་ལིང་། དག་སང་ཡོད་དེ་ནོག། སྐྱོད་པ་འོ་དོ་ཙོགས་སི་ཁྱེད་ནང་གཏིང་མོ་སྒང་ཡང་ཅིག་ཅིག་ད་ཡང་སྐྱེ་བ་བླངས་སེ་གཏིང་མོ་སྒང་ཁོ་ན་སྐྱེ་མཁན་ཅིག་ཅིག་ཨ་ཞང་སྟོབས་རྒྱལ་བཟོ་དུ་བཞུགས་འདུག་ཡ་ལེ། དེའོ་ཁྱེད་ནང་མ་ཁོང་ ཧ་ལས་ཤེས་འདུག། ཁོང་ག་ཟུག་ག་ཁེ་ན་ངོས་འཛིན་སོང་ད་འདུག་ཨ་ཞང་སྟོབས་རྒྱལ་ཟིན་ནོག་ཟེར་ཁན་བོ་ཏེ་ཕྲུ་གུ་བི་ལ་ཁེ་ན་ང་སྐྱེ་ཁན། དག་ས་མ་མང་པོ་སྐྱོད་ཅ་རག། གན་ཊ་ཕེད་སོང་ཚར། ཏེ་ནེ་ཨ་ཞང་སྟོབས་རྒྱལ་ད་ཁེ་ན་ངོས་འཛིན་བོ་ག་ཟུག་ག་ཅོས་སོག། ད་ཨ་ཞང་སྟོབས་རྒྱལ་བི་ལ་ཁ་སྐྱེས་སེ་ནོག་ཟེར་ཁན་བོ། ཏེ་བོ་ག་ཟུག་ཞིག་སོང་སོག། ཅི་སུ་ག་ཟུག་ག་པ་ཏ་སོང་སོག། ཕྲུ་གུ་ཟེར་ཙོག་ག་ཡང་ཅི་ཅི་སོང་སོག་ག། ཏེ་སྐོར་ནང་ཏེ་ནེ་ཨ་ཞང་སྟོབས་རྒྱལ་སི་ནང་མི་གུན་ནང་ཡང་ཁོ་རང་བི་ལ་ཁེ་ག་ཨ་མ་ལ་འི་ཕྲུ་གུ་སྐྱེས། ཏེ་བོ་ནང་དྲི་བ་དྲིས་ལན་རེ་ཙོགས་རེ། ཏེ་ནེ་ག་ན་ཕྲུ་གུ་ཁོ་རང་ནང་ཐུག་སེ་ང་ན་དྲི་བ་དྲིས་ལན་རེ་ཙོགས་རེ། ང་སྟིང་མ་ཡང་ཐུང་མི་ན་འི་ཨ་ཞང་སྟོབས་རྒྱལ་སི་ཀེས་སི་ཊ་ཌི་ངེ་ཅག་ན་ཕུལ་ཨིན། དེ་རིང་ཨིན་ནེ་ཁ་ང་ཏང་བོར་ཏེན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།